ཡ་ཇུ་ལེ། དེ་ནི་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། དེ་ནི་ད་གོ་མ་ང་ཏང་སྐྱབས་འགྲོ། སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ། དེ་ནི་བདག་དང་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ། དེ་ནི་ཁྱེད་རྣམས་ལ་སྐྱབས་བཅོལ་ལ་ཉེ་ཞའི་སྐྱབས་པ་མཛད་བསམ་སྟེ། འོ་དེ་ཟུག་གི་དེ་ནི་འོ་སྐྱབས་འགྲོ་དེ་གོ་མ་མཛད། དེ་ནས་དེས་དེ་ནས་སེམས་བསྐྱེད། ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་འདིས་གཙོས་པའི་དེ་ནས་དགེ་བ་ཅི་དང་ཅི་ཞིག་བསགས་ན་ཡང་། སེམས་ཅན་ཐམས་ཅད་དེ་དོན་དུ་དེ་རྫོགས་པའི་སངས་རྒྱས་སི་གོ་འཕང་ཐོབ་པ་ཞིག་ཡོང་བར་ཤོག་བསམ་སྟེ་དེ་ནས་བྱང་ཆུབ་མཆོག་ཏུ་དེ་ཟུག་གི་སེམས་བསྐྱེད་ད་མཛད། ཡ་ཇུ་དེ་ནི་ད། འོ་ད་ངས་ཉེ་ཞ་ཅིག་ང་རང་བསམ་ཚུལ་ཙོགས་ཤིག་ཞུས་ན། ད་འདི་ཆ་ངས་ཞུས་སམ་མ་ཞུས་ཅང་ཡོད་དེ་མི་རག། ད་ངས་ཀ་རྗེ་བཙུན་མི་ལ་རས་པའི་རྣམ་ཐར་བཤད་ཅེས་སི་ད་དགོས་པ་ཙོགས་དེ་ཅི་ཡིན་ཞུས་ན། ད་རྒྱལ་སྲས་ཆེན་པོ་ཞི་བ་ལྷའི་གསུང་མཁན་ཙོགས། ད་ཞི་བ་ལྷ་ཟེར་ན་ང་ཏང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་ན་སྤྱོད་འཇུག་ཟེར་ཏེ། ད་སྐད་གྲགས་ཆེན་མོ་ཞིག་ང་ཏང་ནང་པ་འོ་དེ་ཚོ་ཞིག་ཡོད་ཀྱག་པ། འོ་ད་དེ་གསུང་མཁན་ནི་དེ་ནི་བླ་མ་གྲུབ་ཐོབ་ཁོང་ད་གང་ལྟར་རྒྱ་གར་པའི་ཤཱནྟི་དེ་བ་ཟེར་དོ། ཤཱནྟི་དེ་བ། འོ་ད་ཁོང་ཡི་སྤྱོད་འཇུག་གི་ནང་གོ་མ་གསུངས་ཏེ་དོ། སྔོན་ཆད་མ་བྱུང་བ་ཡང་འདིར་བརྗོད་མེད། སྡེབ་སྦྱོར་མཁས་པའང་བདག་ལ་ཡོད་མིན་ཏེ། དེ་ཕྱིར་གཞན་དོན་བསམ་པའང་བདག་ལ་མེད། རང་གི་ཡིད་ལ་གོམས་ཕྱིར་ངས་འདི་བརྩམས། ཟེར་ཏེ་གསུངས་ཏེ་འདུག། འོ་ད་དེ་ཚོ་དེ་ནི་ངས་ཡིན་ནི་ཤ་ཟེར་ནའང་ཅི་སྔར་བཤད་མ་མྱོང་མཁན་ནི་རྣམ་ཐར་དེ་ཚོ་སོ་མ་བཞིན་ཅང་བཤད་རྒྱུ་མེད་ཀྱག་ཡ་རེད། དེ་ནས་ཚོ་ངས་ང་ཡང་བཤད་མཁས་པ་ཙོགས་དེ་ཚོ་ནི་མ་མེད་དེ་ནོག། མ་སང་མེད་དེ་ནོག་ལེ་འགྲིག་གི་ར། དེ་ནས་དེ་སོང་པ་སང་གཞན་དོན་ནི་བསམ་པ་ཟེར་ཅེས་གཞན་ལ་ཕན་ལོག་བསམ་དེ་བསམ་པའང་ང་ཅང་དམིགས་བསལ་ཅང་མེད་ཡ་རེད། དེ་སོང་པ་སང་ད་ཡི་བཤད་ཅེས་སི་དགོས་པ་གཙོ་བོ་ཙོགས་དེ་ང་རང་སེམས་མ་དེ་ནི་ཅིག་རྗེ་བཙུན་མི་ལ་རས་པའི་འོ་བྱིན་རླབས་འཇུག་ཅེས་ཡིན་འགྲོ། དེ་ནི་རྗེ་བཙུན་མི་ལ་རས་པའི་རྣམ་ཐར་རེ་ད་བག་ཆགས་ཙོགས་ཤིག་འོ་བོར་ཐུབ་ན་བསམ་སྟེ་གཙོ་བོ་དམིགས་ཡུལ་དེ་ཡིན། དེ་སོང་པ་སང་འོ་ད་ཉེ་ཞ་དེ་ཞར་དང་ཞོར་དུ་དེ་ནི་ཉེ་ཞ་སུ་ཉན་མཁན་འོ་ན་ཕན་ཐོགས་ན་ད་དེ་ནི་མ་སང་ཁོ་ཅི་རྒྱ་གར་པའི་སོ་ནེ་པའི་སུ་ཧ་གན་ཟེར་ཅིག་ཟེར་མིན་ན་ར། ད་དེ་ཙ་བ་ད་མ་སང་རྒྱ་ལ་སོང་དེ་ནོག། ཡིན་ནའང་ད་གང་ལྟར་ཉེ་ཞ་སུ་ཕན་ན་ཡོད་ན་ཡང་མེད་ན་ཡང་དེ་ནི་ང་ནི་ད་ཏན་ཏན་ཕན་འདུག། དེ་སོང་པ་སང་ངས་བཤད་ཅེས་སི་རྒྱུ་མཚན་ཡང་དེ་ན་ཡིན། ང་རང་བློ་བ་དེ་ནི་ང་རང་སེམས་ལ་བག་ཆགས་ཤིག་འབུ་ཅེས་སི་ཕི་ཡིན། འོ་དེ་སོང་པ་སང་དེ་ནི་གི་ད་རྒྱལ་སྲས་ཆེན་པོ་ཞི་བ་ལྷ་ཡང་རང་གི་ཡིད་ལ་གོམས་ཕྱིར་ངས་འདི་བརྩམས་གསུངས་འདུག་ལེ། ད་ཁོང་རང་སྤྱོད་འཇུག་གསུང་ཅེས་པའང་གཞན་མ་ཕན་ཐོགས་ཅེས་བསམ་བློ་ཅང་མེད། དེ་སོང་པ་སང་ཁོང་རང་སེམས་ལ་ད་གོམས་ཅེས་སི་ཕི་དེ་ནི་ཁོང་དེ་གསུངས་ཏེ་ཡིན་ཟེར། ད་ཁོང་ཙོགས་ཡིན་ན་ད་མ་ནི་མཁས་པ་ཆེན་པོ་གྲུབ་པ་ཆེན་པོ་བཞུགས་སེ་ནོག། དེ་སོང་པ་སང་ཁོང་ད་ཁེངས་པ་སྐྱུང་དེ་ནོག་པ། ད་ཁེངས་པ་སྐྱུང་ཟེར་ན། དེ་ཚོའི་ཁོང་རང་ད་སྤྱོད་འཇུག་གསུང་ཅེས་པོ་ཡིན་ཅེས་ད་ཁོ་སེམས་ཅན་གཞན་ལ་ཕན་ཅེས་སི་ཕི་གསུངས་ཏེ་ནོག་པ། ཡིན་ན་ཡང་ད་ཁོ་དེ་ཙོགས་མ་ཡང་མན་མཁན་ཙོགས་བཅོས་ཏེ་སོ་སོ་སོ་ང་རྒྱལ་མ་བཅོས་ཁོ་དེ་ཚོ་གསུངས་ཏེ་ན་ད་ངས་ཁོ་དེ་ཚོ་གི་དངོས་པོའི་གནས་ལུགས་བཤད་དེ་ན་ཡང་དེ་སོང་པ་སང་དེ་ཚོ་ཞིག་ན་ད་ངས་བཤད་དགོས་པའི་རྒྱུ་མཚན་དེ་ཚོ་ཞིག་ཡིན་ཟེར་ཏེ་ངས་བཤད་ཞུ་ཅེས་ཡིན། དེ་ནས་ད་འོ་ད་དེ་རུ་ང་ད་རྗེ་བཙུན་མི་ལ་རས་པ་གསོལ་འདེབས་ཤིག་ཞུས་ན། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་དེ་ནས་ང་ད་རྗེ་བཙུན་མི་ལ་རས་པ་དེ་ནས་ཁོང་ནས་འོ་དེ་ནས་ཆོས་ལ་བརྩོན་འགྲུས་སུ་ཞིག་མཛད་དེ་ཡོད། འོ་དེ་ཙོགས་ཤིག་ང་ཏང་ ཐུབ་པར་བྱིན་གྱིས་བརླབ་ཏུ་གསོལ། འོ་དེ་ནི་ཁོང་གི་དེ་ནི་ཚེ་གཅིག་ལུས་གཅིག་ལ་སངས་རྒྱས་ཤེས་སི་ཕི་ཡ་ད་གང་ལྟར་ཆོས་སི་ཆེད་དུ་དཀའ་བ་ཙུག་ཤིག་སྤྱད་དེ་ཡོད། ད་དེ་ཙུག་སེ་དཀའ་བ་སྤྱད་ཐུབ་སྟེ་ཚེ་གཅིག་ལུས་གཅིག་ལ་སངས་རྒྱས་ཤེས་སི་དེ་ནི་འོ་བྱིན་གྱིས་བརླབ་པར་མཛད་དུ་གསོལ་ཟེར་ཏེ་དེ་ནི་རྗེ་བཙུན་མི་ལ་དེ་ཙུག་གི་འོ་གསོལ་བ་ཞིག་བཏབ་པར་མཛད། དེ་ནི་ད་ཡང་ད་ཡང་དེ་མདོར་བསྡུས་ཤིག་ཞུས་ན། དེ་ནི་ད་ང་དང་ཅི་སོང་ཀྱག་ཞུས་ན་དེ་ནི་ད་ཁོང་ཁྱམས་དང་དེ་བཙན་ཁང་འོག་ན་ཞལ་ལག་རྒྱབ་ཡིན་ཅིག་ཡོད་ཟེར་ནས། དེ་ནི་རྔོག་སྟོན་ཆོས་རྡོར་ཁོང་རྗེ་བཙུན་མར་པ་ལོ་ཙཱ་ཁོང་སློབ་མ་གཙོ་བོ་ཞིག་ད་རྔོག་སྟོན་ཆོས་རྡོར་ཞུས་མཁན་ནི་ཁོང་ད། དེ་ནས་དགྱེས་པ་རྡོ་རྗེའི་དབང་ཆེན་ཞུ་བ་སྐྱོད་དེ་ཀྱག། དེ་ནས་དེ་ཟ་ནས་ཡོད་མེད་ད་ད་ལན་ཁྱོད་དབང་ཐོབ་ཅེས་ཤིག་ག་ནས་མེད་བྱོན། ད་བླ་མ་ཁོང་རང་དེ་ནས་ཁྱོད་རང་ཞབས་ཏོག་སྒྲུབ་ཅེས་སི་ཐུགས་མཉེས་ས་མེད་ན་ད་འབུལ་བ་ཞིག་དགོས་ས་ཡོད་ན་ཡ་ཨི་འབུལ་བ་ཕུལ་ཏེ་དེ་ནས་ཁྱོད་རང་དབང་གྲལ་ལ་སྡོད་ཟེར་ཏེ་དེ་ནས་ཡོད་མེད་གཡུ་ཞིག་གཡུ་ཆེན་མོ་ཞིག་ས་ལ་ནས་ཅི་ད་གཡུ་ཆེན་མོ་དེ་བླ་མ་མར་པ་ཕུལ་ཏེ་དེ་ནས་དབང་གྲལ་ལ་བཞུགས་མཁན་ཅི་ད་རྗེ་བཙུན་མི་ལ་རས་པ། དེ་ནས་ཡང་བླ་མ་མར་པས་འོ་མཐུ་ཆེན་ཁྱོད་རང་དབང་ཡོན་ཅི་ཡོད་གསུངས་ཀྱག། དེ་ནས་ང་འོ་དེ་གཡུ་དེ་དག་ས་གཡུ་ཕུལ་མཁན་པོ་ཡིན་ཞུས་ཀྱག། དེ་ནས་ཁོང་ཡང་གཡུ་དེ་གཟིགས་ཏེ་གཡུ་ཁྱོད་ག་ནས་ཐོབ་གསུངས་ཀྱག། གཡུ་ང་ཡུལ་མི་སལ་ཞུས་ཀྱག། དེ་ནས་ཁོང་འོ་དེ་ཡུམ་བོ་དེ་ཁྱོང་གསུངས་ཀྱག། དེ་ནས་ཡུམ་བོ་དེ་ཁྱོངས་པ། འོ་ང་ད་གཡུ་བོ་ག་ནས་ཡོངས་ཀྱག་ཟེར་ཏེ་དེ་ནས་ཡུམ་མ་དྲིས་ཅིག། དེ་ནས་ཡུམ་མས་ཕྱག་ཕུལ་ཏེ་ད་ཨི་གཡུ་བོ་ང་རང་རང་ངི་ནོར་ཡིན། བླ་མ་ཉེ་རང་ངི་ད་སྦྱིན་བདག་གུན་ནི་ཕུལ་མཁན་ཙོགས་དེ་ཟུག་བླ་མ་ཉེ་རང་ངི་འབྲེལ་བ་མེད། ང་རང་ཡང་ཕག་ནོར་ཅིག་ཡིན། དེ་སོང་པ་སང་ད་ང་རང་ཨི་ཕྲུ་གུ་སྙིང་རྗེ་སྐྱེས་ཏེ་བཟོད་མ་ཐུབ་པ་དེ་ནི་ད་ཁོ་བཏང་སྟེ་ཡིན། དེ་སོང་པ་སང་ད་ཨི་གཡུ་དེ་བླ་མ་ཉེ་རང་བཞེས་ཏེ་ད་ཁོ་དབང་ཞིག་ག་ནས་མི་སལ་ལ་ད་ཞུས་ཀྱག། དེ་ནས་འོ་ད་དེ་ཟུག་ཞུས་པ་དེ་ནས་འོ་དེ་ནས་བླ་མ་ཉེ་རང་ད་ག་ནས་མེད་དབང་ཞིག་སལ་ལ་མཛད་ཞུས་ཀྱག། དེ་ནས་སལ་ལ་མཛད་ཞུས་ཏེ་དེ་ནས་བླ་མ་རྔོག་པ་ཉེ་ཞ་ཡང་ངས་ཞུ་རོགས་མཛད་ཟེར་ཏེ་ཞུས་པ་དེ་ནས་ཁོང་དམིགས་བསལ་ཅང་ཞུ་མ་ཕོད་ལ་དེ་ནས་ད་ཡུམ་ནང་བཞིན་ཞུས་ཏེ་དེ་ནས་ཁོང་ཚང་མའི་ཕྱག་ཕུལ་ཏེ་ཞུ་བ་ཕུལ་མཁན་ཅིག་ད། དེ་ནས་གཡུ་དེ་མགུལ་དུ་བཏགས་ཏེ་ད་ཡུམ་བདག་མེད་མ་ཁྱོད་རང་ལ་ཁྱོད་རང་དེ་ནས་ང་ཁྱོད་རང་ཡོངས་སུ་རྫོགས་པ་ང་དབང་ཆ་ཡོད་ན་ཁྱོད་རི་ནོར་ཡང་ང་དབང་ཆ་ཡོད་དེ་ལགས། དེ་སོང་པ་སང་གཡུ་དེ་ང་རང་ཡིན་ཅེས་འདུག་ད། འོ་མཐུ་ཆེན་ཁྱོད་རང་དེ་ནས་ནོར་ཡོད་ན་ནི་ཁྱོང་། དེ་མ་ནི་དབང་གྲལ་ལ་མ་བསྡད་གསུངས་ཀྱག། དེ་ནས་ཡིན་ནའང་ད་རུང་རྗེ་བཙུན་མི་ལ་རས་པ་ད་ཡུམ་མི་དེ་རིང་ཞུ་བ་ཕུལ་ཏེ་ན་དབང་ཞིག་སལ་མེད་ས་ལེ་བསམ་སྟེ་ད་རུང་མ་ཆ་བཞུགས་སྟངས་པ། དེ་ནས་བླ་མ་མ་ཐུགས་ཁྲོས་ཏེ་ཧར་བཞེངས་ཏེ་དེ་ནས་མ་ནི་དོན་དེ་སོང་ཟེར་ན་ཁྱོད་རང་མི་ཆ་ཅིག་ཅི་ཡིན་གསུངས་ཏེ་དེ་ནས་མ་ནི་ཡང་འགྲམ་ལྕག་རྡོག་ཆུང་དེ་ནས་ཁ་བུབ་ཏུ་བརྡབ། གན་རྐྱལ་ལ་བརྡབ་སྟེ་འོ་དེ་ཚོ་ཁྲམ་པའི་རྡུང་མཁན་ཅིག་འདུག་དེ་ཚོ་བརྡུངས་ཏེ་དེ་ནས་བེར་ཀ་རྒྱབ་ཅེས་ཅོ་ཅིག་འདུག། དེ་ནས་ད་བེར་ཀ་རྒྱབ་ཅེས་ཅོ་ཅིག་དེ་ནས་བླ་མ་རྔོག་པ་ཁོང་ནས་བཟུང་སྟེ་རྒྱབ་མ་བཅུག་པ། དེ་བར་ལ་ཁོང་ཤོར་ཏེ་སྐྱོད་མཁན་ཅིག་འདུག་རྗེ་བཙུན་མི་ལ་རས་པ་ཤོར་ཏེ་སྐྱོད། དེ་ནས་ཕི་ལོགས་སྐྱོད་དེ་དེ་ནས་ཅིག་སེམས་ཧྲམ་ཏེ་སེམས་ལ་དེ་ནས་སྡུག་བསྔལ་སེམས་པ་བསམ་སྟེ་སྐྱོ་བ་སང་ད་མ་ནི་དག་ས་རང་མ་ནི་རང་མེད་ཅོ་དགོས་ཤེས་འདུག་བསམ་སྟེ་དེ་མ་ནི་ངུས་བྱས་འདུག་ཟེར་ཅིག་ད། དེ་ནས་ཡུམ་སྐྱོད་དེ་ད་ཁྱོད་རང་སེམས་པ་མ་སྡུག་སེམས་ལ་སྡུག་བསྔལ་མ་ཅོ། ཁྱོད་རང་སང་དེ་ནས་སྙིང་རྗེ་སློབ་མ་ཅིག་དག་ས་ཚུགས་པ་བླ་མ་མ་འོངས་པའང་ཁྱོད་སང་སྙིང་རྗེ་ཅིག་མ་ནི་མི་ཡོང་། དེ་སོང་པ་སང་ད་ཁྱོད་རང་ད་གཞན་མ་བླ་མ་གཞན་མ་ཞིག་ས་དེ་ནས་ཆོས་ཞུ་བ་བྱས་ན་ངས་ད་མཐུན་རྐྱེན་ཀུན་འགྲིག་ཡིན། ཆོས་རྒྱག་ཀུན་ངས་འགྲིག་ཡིན་གསུངས་ཏེ་དེ་ནས་སེམས་གསོ་མཛད་མཁན་ཅིག་འདུག། དེ་ནས་ད་ཡུམ་འང་དེ་ཞག་རྗེ་བཙུན་མི་ལ་རས་པ་ད་མཚན་ཚེ་རིང་ངུ་ཡིན་ཞེས་བཞུགས་པ་ཡུམ་འང་ཁོང་གི་མདུན་ལ་ངུ་ཡིན་ཞེས་བཞུགས་ས་ནས་ཅིག་འདུག། དེ་ནས་ཐོ་རེ་ཙོགས་ཏེ་བླ་མ་མར་པ་སྐྱོད་དེ་ད་ཁྱོད་བླ་མ་མར་པས་དེ་ནས་ཁོང་སྐུ་མདུན་ལ་ཤོག་གསུངས་ཅིག་ད། དེ་ནས་ད་ཡང་ཆོས་སལ་ཅེས་འདི་ནས་ཅི་ཡིན་བསམ་སྟེ་ཡང་ཁོང་སྐྱོད་ཀྱག་བླ་མ་མར་པའི་སྐུ་མདུན་ལ། དེ་ནས་བླ་མ་མར་པས་ད་ངས་ཁྱོད་རང་དབང་མ་བསྐུར་དུས་ཚོད་ རང་འདྲའི་འདོད་པ་ཁྱོད་རང་སེམས་མ་དགའ་བ་ཙོགས་དད་ལོག་ཙོགས་སྐྱེས་ས་གསུངས་ཀྱག། ད་དད་ལོག་ད་མ་སྐྱེས་ཡིན་ན་ཡང་ད་ང་རང་འོ་ལ་ས་ང་རང་སྡིག་སྒྲིབ་ཆེན་མོ་ཡིན་ན་བསམ་སྟེ་སེམས་སྐྱོ་བ་ཧྲན་ཏེ་སྐྱེས་ཟེར་ཏེ་ངུས་ཀྱག། ད་ཁྱོད་རང་ངུ་ངུ་ཅང་མི་ཀྱག་ད་ས་ཅང་མི་ཀྱག་ཕི་ལོག་ཏོན་ཏེ་སོང་གསུངས་ཏེ་ཡང་བཀའ་བཀྱོན་ས་ལ་མཇལ་དོ། དེ་ནི་ཁོང་ཡང་སེམས་པ་སྡུག་བསྔལ་ཧྲན་ཏེ་སྐྱེས་ཏེ། ཁོང་གི་ད་ཐུགས་བསམ་ལ་ང་སྡིག་པ་བསགས་ཟ་ནི་མ་ནི་རྒྱགས་དང་ཡོན་ཅི་ཚང་མ་ཕུན་སུམ་ཚོགས་པ་ཞིག་ཡོད་པིན། ད་ད་ས་ཆོས་བཅོས་ཟ་ནི་ཅི་ཡང་མེད་མཁན་ཅིག་ཅིག་སོང་པ་ནི། སྡིག་པ་བཅོས་ཟ་ནི་ད་རྒྱགས་དང་ཅིག་གསེར་ཕུལ་ཅེས་སོགས་དེ་ཚོ་ཕལ་ཅིག་ཡོད་ན་ཡང་ད་ས་དབང་དང་གདམས་ངག་འོ་ཐོབ་ཅེས་འདུག་པ་ད་ས་ད་ཅི་ཡང་མེད་མཁན་ཅིག་སོང་། ད་ཅི་ལོ་འབུལ་བ་མི་དགོས་ས་དེ་ནི་ཆོས་དང་གདམས་ངག་སལ་མཁན་ནི་ད་གཞན་མ་ས་ཆ་ནང་དེ་ན་ད་འབུལ་བ་དང་ཨ་ཟུག་ཅི་ལོ་འབུལ་བ་ཕུལ་མི་དགོས་མཁན་དེ་ཚོ་གི་བླ་མ་ཞིག་ནི་ཁ་ནང་མི་ཐོབ། ད་ནོར་མེད་ན་ནི་ཆོས་སང་ཐོབ་ཅེས་མི་ནུག་བསམ་སྟེ། དེ་ནི་ད་ཅི་ཆོས་མེད་མཁན་ནི་ད་མི་ལུས་སྡིག་ཅན་པོ་གོ་སོ་དེ་འདྲ་དེ་ཅི་བྱོན་དེ་སང་མ་ནི་རང་ཤི་རྒྱབ་སྟེ་ཤི་ན་རྒྱལ་ཆེ་འདུག་བསམ་བསམ་ཙོགས་དེ་ཚོ་ཁོ་རང་ཅི་ད་ད་ཚུགས་བཅོ་དགོས་ཤེས་ཅི་འདུག་བསམ་སྟེ་བསམ་བློ་མང་པོ་བཏང་སྟེ། ད་ཡང་ན་ནི་ཅིག་གི་གཞན་མའི་གཡོག་པོ་རིག་གྱུར་ཏེ་དེ་ནི་དེ་སི་གླ་བསགས་ཏེ་དེ་ནི་ཡང་ཆོས་ཞུས་ན་ཚུགས་རྒྱལ་ཆེ་འདུག། ཡང་ན་ནི་ད་ཁང་པ་ལོག་སྟེ་ཆ་ན་དེ་ཅི་ཨ་མ་ཐུགས་རྗེ་རག་ད་དེ་ཚོ་ཅི་བཅོ་དགོས་ཤེས་འདུག་གི་བསམ་སྟེ་ད་དེ་ཚོའི་ཐུགས་བསམ་མང་པོ་སལ་མཁན་ཅིག་འདུག། ད་ཁང་པ་ལོག་སྟེ་ཆ་ན་ཡང་དེ་ནི་ནོར་ཡང་ཐོབ་སྲིད་པ་ཡིན་ན་བསམ་སྟེ་དེ་ནི་ཁོང་ད་གང་ལྟར་ཅི་བཅོ་ན་ཡང་གང་ལྟར་ཆོས་རྩ་ལ་ཡང་ན་ནོར་རྩ་ལ་ནི་ཆ་དགོས་ཤེས་འདུག་བསམ་སྟེ་དེ་ནི་ཁོང་ད་བླ་མའང་མ་ཞུས། ཡུམ་མའང་མ་ཞུ་བ། དེ་ནི་དོན་དེ་སྐྱོད་མཁན་ནི་བྱེད་དོ། དོན་དེ་སྐྱོད། དེ་ནི་ལམ་བར་ཞིག་གི་ད་ཡུམ་མི་བཀའ་དྲིན་ཀུན་དྲན་ཏེ་ཡུམ་མི་ད་ཁར་ཇི་ཞིམ་པོ་སལ་ཅེས་ཡུམ་མི་སེམས་གསོ་མཛད་མཁན་ད་ཡུམ་མི་བཀའ་དྲིན་ཀུན་དྲན་ཏེ་མ་ནི་མིག་ཆུ་ཤོར་ཏེ་མ་ནི་ཆ་མི་ཕོད་ཅེས་ཙོགས་དེ་ཚོ་གསུངས་མཁན་ཅིག་ཡིན་ནའང་ད་ལོག་སྟེ་ཡང་ཆ་མ་ཕོད། དེ་ནི་ཁོང་དེ་ལུང་པའི་རྡོ་རྗེ་སླེབས་པ་ཅིག་དེ་ནི་ཉིན་ནི་ད་ཛ་ར་ཀུན་དེ་ཛ་ར་ཀུན་སློང་སྟེ་ད་སློང་མོ་བརྒྱབ་སྟེ་དེ་ནི་ཁོང་རང་ཕའི་སློང་དེ་ཚོ་བཟང་པོ་གཡར་ཏེ་དེ་ནི་ཟན་བསྐོལ་ཏེ་འདོན་མཁན་ཅིག་འདུག། དེ་ནི་དེ་འདོན་པ་སང་དེ་ནི་དེ་ཟ་ནི་ཁོང་རང་ཐུགས་བསམ་མ་ངས་ད་ལས་དག་ས་ཙམ་ཞིག་དག་ས་ཚུགས་པ་བླ་མའི་ཞབས་ཕྱི་ལས་ཙམ་ཞིག་བཅོས་ན་ཡང་ཕེད་ཙམ་ཞིག་ད་བླ་མའི་ཞབས་ཏོག་ཆ་ཅེས་འདུག་པ་ཡིན་ནའང་ཕེད་ཙམ་ཞིག་ད་ང་རང་ཡང་ཁར་ཇིའི་རིན་ལ་ཆ་ཅེས་འདུག། དེ་རིང་ངས་ཛ་ར་གཅིག་པོ་བ་དེ་ནི་ང་དཀའ་ལས་མང་པོ་རྒྱག་དགོས་ཐུག། དེ་སོང་པ་སང་ད་ཡུམ་མི་མ་ནི་ཁར་ཇི་ཞིམ་པོ་དེ་ནི་ཆང་ཞིམ་པོ་དེ་ཚོ་སལ་ཏེ་ཡེ་ཤེས་མཛད་དེ་དེ་རིང་ངས་ང་དོན་དེ་འོང་ཟེར་ནས་ཡུམ་མ་དེ་ནི་ལོན་ཅིག་ཡང་མ་ཧྲུལ་ལ་དོན་དེ་ཡོང་ཅེས་ལོ་ང་མ་མི་ངན་པ་ཅིག་འདུག་བསམ་སྟེ་ཁོང་རང་ད་ཐུགས་ཁྲེལ་ནས་ཅིག་འདུག་ཨ། ད་ཟུག་བསམ་སྟེ་དེ་ནི་ད་ལོག་སྟེ་ཆ་དགོས་ཤེས་མ་ནི་བསམ་བསམ་ཙོགས་དེ་ཚོ་ཐུགས་སྐྱེས་མཁན་ཅིག་འདུག། ད་ལོག་སྟེ་ཆ་ནའང་ཆ་ཅེས་ཟེར་སྤོབས་པ་ཙོགས་མ་སྐྱེས་མཁན་ཅིག་འདུག། དེ་ནི་ལོག་སྟེ་ཆ་མ་ཕོད། དེ་ནི་ད་ནོར་ད་ཅི་ད་ཁར་ཇི་ཁོ་རང་ནི་སྣོད་ལོག་སྟེ་ཁྱེར་ཏེ་ཁོ་རང་ལོག་སྟེ་ད་ཅིག་དེ་ནི་ད་མི་རྒན་པོ་ཞིག་ཞིག་ད་ཁྱོད་རང་མི་གཞོན་གཞོན་ཅིག་འདུག། དེ་ནི་ལས་མ་བཅོ་ཡ་ཚོས་སློང་མོ་བརྒྱབ་སྟེ་ད་དེ་ཅི་བཅོས་ཏེ་ཡང་ན་ནི་ཁྱོད་རང་སིལ་ཤེས་ཟེར་ནི་སིལ་ཅེས་ཅི་དང་དཔེ་ཆ་བེ་ཅེས་སིལ། དེ་སིལ་མ་ཤེས་ན་ནི་ཁྱོད་རང་ང་ཞའི་གཡོག་པོ་འདོད་ང་ཞའི་ད་ཟ་ཅེས་གོན་ཅེས་ཚོ་དེ་ཚོ་ང་ཞའི་བཏང་ཡིན་ཟ་ཅེས། དེ་ངས་སིལ་ཤེས་ས་ཟེར་བ་དེ་ནི་ཡང་ཁྲིད་རང་ང་ཞའི་ཡི་ག་ཆུ་སིལ་བཏང་ཅེས་ཅིག་ཡོད། འོ་དེ་ཆུ་དེ་སིལ་རོགས་ཅིག་ཟེར་ཏེ་ཆུ་དེ་སིལ་རོགས་ཅིག་ང་ཞའི་འོ་ཡོན་རྒྱ་ར་ཕུལ་ཡིན་ཟེར་ཙོགས། དེ་ནི་ཁྲིད་རང་ཟེར་ཏེ་ཁོང་བརྒྱད་སྟོང་པ་ལོག་བཅུག་མཁན་ཅིག་འདུག། དེ་ནི་ཁོང་བརྒྱད་སྟོང་པ་སིལ་བརྒྱད་སྟོང་པ་སིལ་ཟེར་ནི་ད་དེ་བརྒྱད་སྟོང་པ་ན་རྟག་ཏུ་ངུ་ཟེར་མཁན་ནི་རྟག་ཏུ་ངུ་ཟེར་མཁན་བྱང་ཆུབ་སེམས་དཔའ་ཞིག་ཡོད་དེ་ཁོང་གི་རྣམ་ཐར་བརྒྱད་སྟོང་པ་ན་ཡོད་དེ། ད་ཁོང་གི་རྣམ་ཐར་མ་ནི་ཆོས་ཀྱི་ཆེད་དུ། དེ་ནས་དཀའ་བ་སྤྱད་པའི་རྣམ་ཐར་དེ་ཚོ་མང་པོ་ཡོད་དེ། དེ་སོང་པ་སང་ད་ཁོང་གིས་དེ་རྣམ་ཐར་རྒྱ་ལ་ཅིག་དེ་ཁོང་གི་ཐུགས་བསམ་མ་ད་རྟག་ཏུ་ངུ་དང་ང་ཞ་གཉིས་ཀ་ནོར་མེད་མཁན་ཙོགས་འདུག། ང་ཞ་གཉིས་ཀ་ནོར་མི་ནོག། དེ་ནི་ཁོང་ཡིན་ན་ནི་མ་ནི་ཆོས་ཕི་ཡ་དེ་ནི་ལུས་དང་སྲོག་བློས་བཏང་སྟེ་དེ་ནི་མ་ནི་ལུས་དང་ལུས་ཚང་མ་བཙོང་འདུག་ཆོས་ཕི་ཡ། ད་སྙིང་བཏོན་ན་ནི་མ་ནི་ཤི་ཅེས་མ་ནི་མི་འདུག་པ། སྙིང་ཡང་བཙོང་ཅེས་ཁོ་རང་ཐག་བཅད་དེ་ཁོ་རང་བཟོ་མཛད་ཐོག། ད་དེ་དེ་ལྟ་ན་ཁོང་གི་སྐད་ཆ་ལ་ལྟ་ན་ངས་ད་ཆོས་ཀྱི་ཆེད་དུ་དག་ས་ཚུགས་པ་དཀའ་བ་ཚུགས་ཤིག་སྤྱད་དེ་ད་མ་ནི་དཀའ་བ་མ་སྤྱད་མཁན་ཙོགས་འདུག་བསམ་སྟེ། ད་ཁོང་རང་ཡང་དེ་ཟུག་ཅིག་ཐུགས་བསམ་འཁོར་ཏེ་ད་ལོག་སྟེ་ཆ་ན་བླ་མའི་ཆོས་སལ་ནའང་ཅི་པ་ད་ཆོས་མ་སལ་ནའང་དེ་ནི་ཡུམ་མི་བླ་མ་གཞན་མ་ས། ཁྱོད་རང་ལམ་བྱུང་ཟེར་ཏེ་ཞལ་བཞེས་བཟང་པོ་ཡང་ཡོད་བསམ། དེ་ནས་ཡང་ཁོང་ལོག་སྟེ་ཆ་ཅེས་སི་སྤོབས་པ་སྐྱེས་མཁན་ཅིག་འདུག། དེ་ནས་ལོག་སྟེ་སྐྱོད་ཀྱག། དེ་ནས་ཁོང་ད་ཅི་ང་ལ་ད་ཁོང་དོན་དེ་ སྐྱོད་ཚར་ཅིག་དེ་ནི་ཡུམ་བླ་མ་བཞུགས་མཁན་ཅིག་འདུག་ད་ཉེ་རང་དགྲ་བོ་དེ་འོ་ཐོན་ཏེ་སོང་སྟེ་མི་ནུག་ད་ཉེ་རང་ཐུགས་བདེ་པོ་མཛད་དེ་བཞུགས་ཟེར་ཏེ་བཞུགས་མཁན་ཅིག་འདུག་དགྲ་བོ་སུ་ཟེར་མཁན་དགྲ་བོ་ཉེ་རང་མ་ཐུབ་མཁན་ནི་ཉེ་རང་སྡུག་བཏང་མཁན་ནི་འོ་མཐུ་ཆེན་ཁོ་མ་ཡིན་ཁོ་མ་ན་ག་བཞུགས་ཀྱག་དེ་ནི་ཁོང་བླ་མ་མར་པ་ཁོང་ཞལ་རས་ནག་པོ་མཛད་དེ། དེ་ནི་སྤྱན་ནི་སྤྱན་ཆབ་འོ་མིག་ཆུ་ས་ལེན་ཅིག་ག་དེ་ནི་བཀའ་བརྒྱུད་བླ་མ་མཁའ་འགྲོ་ཆོས་སྐྱོང་ངའི་སྐལ་ལྡན་གྱི་བུ་ཁུག་ཁུག་ཤོག་ཅིག་གསུངས་ཏེ་དེ་ནི་དབུ་བཏུམས་ཏེ་བཞུགས་ཏེ་ཚུགས། དེ་ནི་ད་དེ་ཟེར་ན་ཁོང་ལོག་སྟེ་སྐྱོད་དེ་ཡང་ཡུམ་མདུན་ལ་སླེབས། ཡུམ་ལ་ཕྱག་ཕུལ། དེ་ནི་ཡུམ་ལ་ཕྱག་ཕུལ་ཅིག་ཡུམ་མ་ཧྲམ་ཏེ་ཐད་དེ་འོ་དེ་ནི་ད་ཁྱོད་བླ་མའི་ཆོས་ཤིག་ཟེར་གྱི་འདུག་ག་ན་ངས་ཁྱོད་རང་སོང་སྟེ་མི་ནུག་ཟེར་ཏེ་བླ་མ་ཞུས་པིན། ད་དེ་ནི་ཁོང་སྐལ་ལྡན་ངའི་སྐལ་ལྡན་ནི་བུ་ཁུག་ཤོག་ཟེར་ཏེ་འུ་ཟུག་སོང་སྟེ་དབུ་བཏུམས་ཏེ་དེ་ནི་ཁོང་རང་མིག་ནང་མིག་ཆུ་ཤོར་ཡིན་ཅེས་འུ་ཟུག་འདུག་ད་ཁྱོད་ཕལ་ཆེར་བླ་མའི་ཐུགས་རྗེ་བཀུག་སྟེ་ཡིན་ཅེས་འདུག་ཁྱོད་རང་བསམ་སྟེ་དེ་ཟུག་གསུང་མཁན་ནི་མཇལ་ད་ཡུམ་ཟེར། དེ་ནི་ཡུམ་དེ་ཟུག་གསུང་ཡིན་ཅིག་ད་ཁོང་རྗེ་བཙུན་མི་ལ་རས་པ་ཁོང་ཐུགས་བསམ་ལ་ད་དེ་ད་ང་ཡུམ་མི་སེམས་གསོ་ཙོགས་མཛད་དེ་ཡིན་འགྲོ་པ། འོ་བདེན་པ་རང་ཡིན་ན་ད་གཅིག་ག་ཐ་ཆད་རག་པ་ཡིན་ནའང་ད་དེ་ནི་བདེན་པ་མན་འགྲོ། ཆོས་ད་ས་ཚུགས་པ་ཆོས་མ་སལ་ཅེས་དེ་ནི་བཀའ་བཀྱོན་སལ་ཅེས་དེ་ཡ་དེ་ནི་སྐལ་ལྡན་ཅིག་ཅང་མན་ཆད་འདུག་བསམ་ཀྱག་ད་གཞན་ལ་འགྲོ་ས་ནི་ཅང་མེད། ཨི་ཁ་ནི་ཅང་ཆོས་ཐོབ་ཅེས་ཙང་མི་ནུག་དེ་སོང་པ་སང་ད་ལོག་སྟེ་ཆ་དགོས་ཤེས་འདུག་བསམ་བསམ་ཙོགས་ཤིག་བྱུང་མཁན་ཅིག་ད། དེ་ནས་ཡང་ཡུམ་མི་འོ་བླ་མ་མར་པ་འོ་མཐུ་ཆེན་ཁོ་ལོག་སྟེ་ཡོང་སྟེ་འདུག་ང་དང་བློས་མ་ཐོངས་བློས་བཏང་མ་ཐུབ་པ་ལོག་སྟེ་ཡོང་སྟེ་འདུག་ཞུས་ཀྱག་དེ་ནས་བླ་མ་མར་པས་ད་ཁོ་ང་དང་བློས་མ་ཐོངས་བློས་བཏང་མ་ཐུབ་པ་ལོག་སྟེ་ཡོང་སྟེ་མ་ནག་ཁོ་རང་ཁོ་རང་བློས་བཏང་མ་ཐུབ་པ་ལོག་སྟེ་ཡོང་སྟེ་ཡིན་ནག་གསུངས་ཀྱག་དེ་ནས་འོ་ན་ཕྱག་ཕུལ་ལ་ཨི་ཁ་བཏང་ན་འགྲིག་ག་ཞུས་ཀྱག་ཕྱག་ཕུལ་ལ་བཏང་ན་བཏང་ན་འགྲིག་གསུངས་ཀྱག་དེ་ནས་ཕྱག་ཕུལ་ལ་སོང་། བླ་མ་ཕྱག་ཕུལ་ཏེ་དེ་ནས་བླ་མས་གསུངས་པ་ཙོགས་དེ་ད་མཐུ་ཆེན་ཁྱོད་རང་ཙབ་ཙོབ་བློ་མང་པོ་བསམ་བློ་མང་པོ་འདྲ་མི་འདྲ་མང་པོ་མ་བཏང་། ད་ཁྱོད་རང་ཆོས་དགོས་ས་ཡོད་ན་ནི་ཆོས་སི་ཕན་ནི་སྲོག་ཡང་བཏང་དགོས་ས་ནོག་དེ་སོང་པ་སང་ད་ཁྱོད་རང་མཁར་ལ་མཁར་བརྩིགས་ཟེར་མཁན་པོ་ད་བདུན་ང་ལ་བརྩིགས་ཚར་ཏེ་རྒྱག་པ་ལ་མཁར་བདུན་ཐོག་ས་བདུན་བརྩིགས་ཚར་ཏེ་རྒྱག་ད་ཐོག་ས་གསུམ་ཁྱོད་རང་ད་རུང་བརྩིགས། དེ་ནི་ཁྱོད་རང་གདམས་ངག་བཏང་ཡིན་གསུངས་ཀྱག་དེ་ཟུག་མ་བཅོས་ན་དེ་ནི་ངས་ཁྱོད་རང་ཅང་རིན་མེད་ལ་དོན་མེད་ལ་ཁྱོད་རང་གར་ཞིག་བཏང་ཅེས་ཟེར་ང་ཨ་ཟུག་མེད། ཁྱོད་རང་ཆ་ས་ཞིག་ཡོད་ཅེས་དེ་སོང་གསུངས་ཏེ་ཡང་བཀའ་བཀྱོན་ཚོ་ས་རན་ཅི་ད་དེ་ནི་ཅང་ཞུ་མ་ཕོད་ད་ཕི་ལོག་ཐོན་ཏེ་ཡོད་ད། དེ་ནི་ཡུམ་མ་ཞུས་ཀྱག་ད་ང་ཨ་མའང་ཧྲན་ཏེ་དྲན་ན་རག་དེ་ནི་བླ་མའི་ཆོས་བཟང་ཅང་སལ་ཅེས་མི་ནུག་ད་མཁར་ལ་བཅོས་ཏེ་མཁར་ལ་ཚར་ཏེ་དེ་ནི་ཆོས་སལ་ན་ད་ད་རིན་ཆོག་ཅེས་འདུག་པ་ཡིན་ནའང་ད་མཁར་ལ་ཚར་ཏེ་སྟིང་ནའང་ཆོས་མི་གནང་ཅེས་ཟེར་ཁོ་སྙད་མང་པོ་མཛད་དེ་གང་ལྟར་སལ་ཅེས་མི་ནུག་དེ་སོང་པ་སང་ད་ང་ཡུལ་ལ་ལོག་སྟེ་ཆ་དེ་ནི་ཡབ་ཡུམ་གཉིས་ཀྱི་ཉེ་ཞ་ཡིན་ཀ་སྐུ་མཚམས་བཟང་པོ་དེ་ནི་ཆ་ཅེས་ཟེར་ངའི་སྨོན་ལམ་ཡིན་ཟེར་ཏེ་དེ་ནི་ཡུམ་མ་ཕྱག་ཕུལ་ཏེ་དཔེ་ཆ་ཁུར་ཏེ་ཆ་ཅེས་ཅི་ཡ་ཅིག་དེ་ནི་ཡུམ་མའང་ད་ཉེ་རང་བུ་ཁྱོད་རང་བདེན་བདེན། ཡིན་ནའང་ད་ངས་མགོ་མ་ཁྱོད་རང་ཁས་བླངས་བཅོས་ཏེ་ཡོད། ངས་ཁྱོད་རང་དེ་ནི་བླ་མ་གཞན་མ་ཞིག་ས་དེ་ནི་ཆོས་ཞུ་བཏང་ཟེར་ཏེ་ངས་ཁས་བླངས་བཅོས་ཏེ་ཡོད། དེ་སོང་པ་སང་ཁྱོད་རང་འོ་གནས་སྐབས་ཨི་ཁ་ད་དེ་དེ་ནི་འོ་ལས་ཅོ་བོ་ཚོགས་བཅོས་དེ་ནི་ང་ད་སྟིང་ནས་ད་བླ་མ་རྔོག་པ་ད་རྗེ་བཙུན་མར་པ་ལོ་ཙཱའི་སློབ་མ་གཙོ་བོ་ཡིན་ནོག་རྔོག་སྟོན། འོ་བླ་མ་རྔོག་པ་ཁོང་སྐུ་མདུན་ལ་ཆོས་ཁོང་སྐུ་མདུན་ནས་ཆོས་ཐོབ་པའི་ཐབས་ཤིག་ང་དང་བཅོ་ཡིན་ཟེར་ཀྱག་དེ་ནས་ཁོང་ཡང་རྗེ་བཙུན་མི་ལ་རས་པ་ཁོང་ཤིན་ཏུ་ཐད་དེ། དེ་ནས་དེ་ཀ་ལས་ཅོ་བོ་ཚོགས་ལས་ཅོ་སུན་སལ་ཏེ་དེ་ནས་དེ་ཀ་བཞུགས་མཁན་ཅིག་ད། དེ་ནས་ཞག་ཞིག་ད་ཚེས་བཅུ་ཞག་ཚེས་བཅུ་བ་དེ་ནས་ད་ཚོགས་རྒྱ་ཆེན་མོ་སལ་ལ་ཅིག་ད། དེ་ཟ་ནས་ཡུམ་མི་ད་ཆང་དཀར་པོ་ལྷ་པོ་འབྲིང་པོ་ཚོགས་གསུམ་བཅོས་ཏེ། དེ་ནས་ཆང་དཀར་པོ་དེ་བླ་མ་ཁོང་འདོན་བཅུག་འདོན་བཅུག་སྟེ་དེ་ནས་ད་ཆང་དཀར་པོ་མང་པོ་ཞུས་པ་དེ་ནས་བླ་མ་ཁོང་ར་ཧྲན་ཏེ་རོས་ཏེ་གཉིད་མ་ཐུག་པ་སོང་སྟེ་ཅི་ད། དེ་ནས་གཉིད་ཐུག་པ་སོང་པ་སང་དེ་ནས་ཡུམ་མི་ད་བླ་མ་མར་པའི་ཁོང་གཟིམ་ཁང་ནང་ནས་ཡོད་ཀ་ནས་དེ་ནས་ད་ནཱ་རོ་སྐུ་རྒྱན་ཚོགས་དེ་ནས་ཐུགས་དམ་པདྨ་རཱ་ག་དེ་ནས་ཡུམ་ཁོ་རང་བླ་མ་མར་པའི་བྲིས་ཏེ་ཡིན་མཁན་ཚོགས་བཅོས་ཏེ་ཡི་གེ་ཞིག་བྲིས་ཏེ་ཅི་ད། དེ་ཀ་བླ་མ་མར་པའི་མོར་བཏང་སྟེ། འོ་དེ་ནས་དེ་ཀུན་དམ་པོ་བསྡམས་ཏེ་དེ་རྗེ་བཙུན་མི་ལ་སལ་ཏེ་ད་ཁྱོད་རང་ཡིད་ཁུར་ཏེ་བླ་མ་རྔོག་པ་བ་ས་སོང་། དེ་ནས་དེ་ཆོས་ཞུས་ཟེར་ཏེ་དེ་ནས་ལམ་བཅོ་མཁན་ཅི་ད། དེ་ནས་དེ་ནས་ལམ་བཅོ་ད་དེ་ནས་ད་དེ་ཚོགས་པ་དང་སོང་དེ་ན་ད་ཡིན་ནི་མ་དེ་རིང་སོང་མ་ཚོགས་ཡིན་ན་ཡ་དེ་ནས་ འོ་དེ་ད་འོ་དེ་འོན་སལ་ཏེ་དེ་ལམ་བཅུག་ཀྱག་རྗེ་བཙུན་མི་ལ་བླ་མ་རྔོག་པ་འོ་ས། དེ་ནས་ད་ཁོང་ཡང་དེ་ནས་བླ་མ་རྔོག་པ་འོ་ས་སྐྱོད། དེ་ནས་ཞག་གཉིས་སྐྱོད་དེ་ད་ཞག་གཉིས་ཆ་ཅིག་དེ་ནས་བླ་མས་ཡུམ་མ་དྲིས་ཡ་ཚུགས། ད་མདང་དེ་རིང་དུས་ཆེན་ལ་ཅི་ཅོ་རུག་ཟེར་ཏེ། དེ་ནས་ཡུམ་མས་ད་ཁོ་དག་ས་ཆེན་ཅིག་ཀྱག་དེ་མ་ནི་ལ་ཅི་ཅོ་ཡ་དེ་ནི་ང་རྒྱུས་མེད་ཞུས་ཀྱག་ཆེན་ཅིག་ཀྱག་ཟེར་ན་ཁ་སོང་ཀྱག་གསུངས་ཀྱག་ཁོ་འོ་ན་བླ་མ་ཉེ་རང་ཡ་ད་དེ་ཟུག་གི་མཁར་ལས་ཅོ་བཅུག་མཁར་ལས་ཅོ་བཅུག་དེ་ཁ་དེ་ནི་ཆོས་མི་སལ། བཀའ་བཀྱོན་སལ། ཕྱག་དཔེ་མང་པོ་སལ་ཏེ་ད་མ་ནི་བླ་མ་གཞན་ཞིག་རྩ་ལ་ཆ་ཟེར་ཏེ་སོང་། དེ་ནས་ད་ངའི་བླ་མ་ཁོ་སོང་སྟེ་མི་ནུག་ཟེར་ཏེ་ཞུས་ན་ཉེ་རང་ནི་ཅང་རྩི་བ་ཙོགས་ཅང་མི་ནུག་ཁོ། དེ་ནི་དེ་སང་བཀའ་བཀྱོན་ནང་ཕོག་ཅེས་སི་ཉེན་ཁ་འདུག་བཀའ་བཀྱོན་ཕོག་ན་ཡང་ཁོ་སྙིང་རྗེ་ཅེས་མ་ནི་མི་འདུག་བསམ་སྟེ་ངའི་བླ་མ་ཉེ་རང་མ་ཞུས་པིན། དེ་ནི་ངས་ནི་ཁོ་ཙམ་ཞིག་མ་ཆ་ཟེར་ན་མ་ཆ་ཟེར་ཏེ་ཤོལ་བཏབ་ན་ཡང་ཤོལ་བཏབ་མ་ཐུབ་པ་ཁོ་སོང་ཟེར་ཏེ་ཞུས་ཀྱག་དེ་ནི་བླ་མ་ཡང་ཞལ་རས་ནག་པོ་ནག་ཐིང་མཛད་དེ། དེ་ནི་ད་ཁོ་སོང་སྟེ་དེ་ནི་ཞག་ཙམ་སོང་གསུངས་ཀྱག་འོ་དེ་ཁོ་མདང་སོང་ཞུས་ཀྱག་དེ་ནི་ཙ་ཡིག་ཞིག་ཡང་ཐུགས་དམ་མ་བཞུགས་ཏེ། དེ་ནི་ཐུགས་དམ་ལ་གཟིགས་ཏེ་འོ་ད་ད་རང་ངའི་བུ་དེ་མ་ཐག་རིང་ཞིག་མ་སོང་དོ་གསུངས་ང་ཅིག་དེ་ནི་ད་རྗེ་བཙུན་མི་ལ་ཁོང་ད་ས་བླ་མ་རྔོག་པ་ཁོང་གདན་ས་རི་བོ་ཁྱུང་ལྡིང་ཟེར་ས་ད་དེ་ས་སྐྱ་དེ་མིང་ཙོགས་ཏེ་ཁོང་གདན་ས་མིང་དེ་བསྟན་གྱི་འདུག་རི་བོ་ཁྱུང་ལྡིང་། འོ་ད་དེ་སླེབས་ཏེ་དེ་ནི་དེ་སླེབས་ས་ནི་ད་དེ་སླེབས་ཀྱི་མ་ཟེར་ཞིག་མ་ན་དེ་སླེབས་ཀྱི་མ་ཞིག་ག་དེ་ནི་བླ་མ་རྔོག་པ་ཁོང་གི་ཁོང་རང་སློབ་མ་གྲྭ་པ་མང་པོ་དེ་ནི་བརྟག་གཉིས་ཁྲིད་དེ་ཡ་བཞུགས་ས་ཅིག་འདུག་ད་བརྟག་གཉིས་ཟེར་ན་དེ་ནི་ང་ད་གསང་སྔགས་ཀྱི་ཉམས་ལེན་ཅོ་ག་ནོ། འོ་དེ་ནི་སྤྱི་བཏང་ནི་རྒྱུད་དུ་མཇལ་དགོས་ཤེས་ཁག་ཅན་ནི་ན་ད་རྒྱུད་དེ་ནང་ནས་དེ་ནི་འོ་རྒྱུད་དེ་རྒྱལ་པོ་རྒྱུད་བརྟག་པ་གཉིས་པ་ཟེར་ད། ཡོད་ན་མེད་ན་གསང་སྔགས་ཉམས་ལེན་པ་ནོ་ན་ཡོད་ན་མེད་ན་ཞིག་གང་ལྟར་དཔེ་ཆ་ཞིག་བཞུགས་ཏེ་ན་ད་དེ་གང་ལྟར་ཁྲིད་ནས་མཇལ་ཡ་ཡོད་ཚུགས། དེ་ནས་དེ་ཁྲིད་ཟེར་ད་ཆོས་མཚམས་ཚོགས་ཏེ་ཁ་ལེབ་དེ་ལེབ་ཏེ་ཅི་འདུག་གོ། འཆད་པ་པོ་ང་ཆོས་ཀྱང་ང་། རང་གི་ཚོགས་དོན་ཉན་པ་ང་། འཇིག་རྟེན་སྟོན་པ་བསྒྲུབ་བྱ་ང་། འཇིག་རྟེན་འདས་པ་ང་། ལྷན་ཅིག་སྐྱེས་དགའི་རང་བཞིན་ང་། ཟེར་ཟེར་ད་དེའི་མཚམས་ལ་ཁྲིག་ཁེལ་ཏེ་ཇི་ལྟར་རྗེ་བཙུན་མི་ལ་དེར་སླེབས་ཟ་ནས་དེ་ནི་ཁོང་གིས་དེ་གསུངས་ས་ཁྲིག་ཁེལ་པ་སང་། དེ་ནི་ཁོང་གིས་ད་དེ་ཟ་ནས་རྒྱང་རིང་པོ་ནས་ཁོང་བླ་མ་རྔོག་པ་གདན་ས་དེ་ནི་ཕྱག་ཕུལ་ག་ནས་ཇི་ལྟར་ཕྱག་ཕུལ་པ་སང་དེ་ནི། བླ་མ་ཁོང་རང་ཡང་དབུ་ཞྭ་ཕུད་དེ་དེ་ནས་ཕྱག་ལན་མཛད་མཁན་ནི་འདུག་ད་ཕྱག་ལན་མཛད་ན་བླ་མ་རྔོག་པ་ཁོང་ཡང་ད་ཅི་རྗེ་བཙུན་མི་ལ་ཆོ་ག་ལྟས་ཏེ་དེ་ནས་ཕྱག་ཕུལ་མཁན་ནི་འདུག་ཕྱག་ཕུལ་ཏེ་དེ་ནས་བླ་མ་རྔོག་པའི་གསུང་ཚོགས། ཕྱག་ཕུལ་མཁན་པོ་དེ་ནི་བླ་མ་མར་པའི་སློབ་བརྒྱུད་ཅིག་ཡིན་ཅེས་འདུག་ག་ནའང་ཕྱག་ཕུལ་ཚུལ་ལ་ལྟ་ན། ཕྱག་ཕུལ་ལུགས་ལ་ལྟ་ན། འོ་བླ་མ་མར་པའི་ཕྱག་ཕུལ་ལུགས་འདུག་དེ་སོང་པ་སང་སུ་ཡིན་ནའང་ལྟ་སེ་ཤོག་ཟེར་ཏེ་གྲྭ་པ་ཞིག་ལམ་བཅུག་ག་འདི་ད། དེ་ནི་ངོ་མ་རང་ད་བླ་མ་མར་པའི་ཕྱག་ཕུལ་ལུགས་སུ་འདུག་དེ་ནས་ཆོས་ད་ས་ངས་ཆོས་བཤད་ཟེར་དེ་ནས་ཆོས་མཚམས་མེད་དེ་ནས་རྟེན་འབྲེལ་ཡང་མ་རྒྱལ་ལ་ཞིག་སོང་། དེ་ནས་ཁོ་སུ་ཡིན་ན་ཡང་མ་འོངས་པ་ཁོ་ཆོས་ཐམས་ཅད་ཀྱི་བདག་པོ་ཞིག་ཡོང་ཅེས་འདུག་དེ་ནས་ད་ཁྱེད་ཅག་གྲྭ་པ་ཞིག་སོང་སྟེ་སུ་ཡིན་ན་དྲིས་ཏེ་ཤོག་གསུངས་ཀྱག་དེ་ནས་གྲྭ་པ་ཞིག་རྗེ་བཙུན་མི་ལ་ས་སླེབས་ཏེ། དེ་ནས་ད་ཁོ་རྗེ་བཙུན་མི་ལ་ཡིན་པ་ངོ་ཤེས། ངས་ངོ་ཤེས་མཁན་ཅིག་ད། དེ་ནས་ཉེ་རང་གཉིས་ཀ་ཅི་བྱོས་སྐྱོད་པ་ཡིན་ཟེར་ཀྱག་གྲྭ་པ་དེས། དེ་ནས་རྗེ་བཙུན་མི་ལ་རས་པས་ང་བླ་མ་མར་པ་ཁོང་མ་ནི་ཐུགས་བྲེལ་བ་ཆེན་པོ་སོང་སྟེ། ཐུགས་མ་ཁོམ་མ། དེ་ནས་ང་གཅིག་པོ་ཆོས་སལ་ཅེས་ཟེར་ཁོང་ཡང་དུས་ཚོད་མེད་པ་སང་། དེ་ནས་ང་ཨི་ཁ་ཆོས་ཞུ་བ་ལམ་བཅུག་དེ་ཡི་ད་རྟགས་ཚོགས་ཀ་ཨི་ནཱ་རོ་སྐུ་རྒྱན་དང་དེ་ནས་ཐུགས་དམ་པདྨ་རཱ་ག་དེ་འུན་བཀལ་ཏེ་ཡོད་ཟེར་ཏེ་ཟུག་གསུང་མཁན་ཅིག་ད། དེ་ནས་གྲྭ་པ་དེ་བླ་མ་རྔོག་པའི་སྐུ་མདུན་ལ་སོང་སྟེ་འོ་ཁོང་ཨ་བུ་མཐུ་ཆེན་ཡིན་ནོག་དེ་ནས་ཁོང་འོ་ཟུག་འོ་ཟུག་བླ་མ་མར་པའི་ལམ་བཅུག་ཟེར་ཏེ་འོ་ཟུག་འོ་ཟུག་ཞུ་བ་རག་ཟེར་ཏེ་བླ་མ་འོ་ཟུག་ཞུས་པ། དེ་ནས་བླ་མ་རྔོག་པ་ཁོང་ཤིན་ཏུ་ཐུགས་ཐད་དེ། ད་ངའི་གདན་ས་དེ་ནི་ཇོ་བོ་ནཱ་རོ་པའི་སྐུ་རྒྱན་དང་ཐུགས་དམ་པདྨ་རཱ་ག་འོན་ད་སླེབས་ཅེས་པོ་དེ་ནི་ཨུ་དུམ་ཝ་རའི་མེ་ཏོག་ནང་བཞིན་མ་དཀོན་མོ་ཡིན་ན་གསུངས་ཏེ་མ་ངོ་ཚ་ཆེན་མོ་ཡིན་ན། དེ་སོང་པ་སང་ང་ད་དེ་ནི་ད་ཁོང་དེ་ དེ་གུན་དེ་ཡ་ད་ང་དང་བསུ་བ་ཅོ་དགོས་ཤེས་ན་གསུངས་ཏེ་ད་ཀ་ད་འོ་ད་ཨུ་དུམ་བ་རའི་མེ་ཏོག་ཡང་ཉེ་ཞ་ཨུ་དུམ་བ་རའི་སྐོར་ཉེ་ཞ་ཡང་མ་མཁྱེན་མཁན་ཡོད་ན་ད་ཨུ་དུམ་བ་རའི་མེ་ཏོག་ཟེར་མཁན་པོ་དེ་ནི་ང་དང་སངས་རྒྱས་བཅོམ་ལྡན་འདས་འཇིག་རྟེན་ལ་དེ་ནི་ནམ་ཕེབས་པ་དེ་ཟ་ནེ་མ་ནེ་ཨུ་དུམ་བ་རའི་མེ་ཏོག་དེ་སྐྱེ་མི་སྐྱེ་འདུག་ཨ། ད་དཔེར་ན་ང་དང་སྟོན་པ་ཤཱཀྱ་ཐུབ་པ་དེ་ནི་སྐུ་འཁྲུངས་པ་ནས་བཟུང་སྟེ་སྐུ་འཁྲུངས་པ་ཅིག་དེ་ནི་ཨུ་དུམ་བ་རའི་མེ་ཏོག་ཡང་སྐྱེ་ཅིག་འདུག། དེ་ནི་སྐུ་མྱ་ངན་ལས་འདས་ས་ཅིག་དེ་ནི་ཨུ་དུམ་བ་རའི་མེ་ཏོག་ཡང་ཁོ་རང་རང་བཞིན་ནི་ཁོ་མེད་མཁན་ཆ་ཅིག་འདུག། འོ་ད་དེ་ནི་གཙོ་བོ་ད་མ་འོངས་པ་རྒྱལ་ཚབ་བྱམས་པ་མགོན་པོ་ཁོང་ཡང་སྐྱེ་བ་བཞེས་ཅིག་ཡང་ཨུ་དུམ་བ་རའི་མེ་ཏོག་ཅིག་སྐྱེ་ཅེས་ནོག། འོ་ད་དེ་ཚོ་བ་ད་མ་དཀོན་མོ་མ་ནི་སྐྱེ་མི་རྒྱག་པ་དེ་སོང་པ་སང་། འོ་དེ་ཙོགས་སེ་དེ་ནི་མ་དཀོན་མོ་ཡིན་ནོག། དེ་སོང་པ་སང་ང་ད་ལྟ་ཉིད་གདན་ས་ང་འདུག་ས་དེ་ནི་ཨི་ནཱ་རོ་པའི་སྐུ་རྒྱན་དང་ད་ཨི་འུན་ལེབ་ཅེས་པོ་མ་ངོ་མཚར་ཆེན་མོ་ཡིན་ནོག། དེ་སོང་པ་སང་ང་ད་བསུ་བ་ཅོ་ཡིན། དེ་སོང་པ་སང་ད་ཆུ་ཚ་མ་ཨི་ཀ་བོར་ཏེ། ཁྱེད་ཅག་གྲྭ་པ་གུན་སོང་སྟེ་དེ་ནི་གདུགས་དང་རྒྱལ་མཚན་དང་རོལ་ཆ་དེ་གུན་ཁྱེར་ཏེ་མགྱོགས་པ་ཤོག། དེ་ནི་ཨ་ཁུ་མཐུ་ཆེན་ཁོ་རང་དེ་རྩ་ཡིག་ཞིག་རྒྱབ་པ་སོང་སོང་ཀྱག། དེ་ནི་རྗེ་བཙུན་མི་ལ་ཁོང་ད་ཅི་ཕྱག་འཚལ་ས་དེ་ག་འདུག་སྟེ་འདུག། ད་དེ་རྗེ་བཙུན་མི་ལ་རས་པའི་ཕྱག་འཚལ་སའི་དེ་ས་སྐྱ་དེ་སྟེང་ནས་ཕྱག་འཚལ་སྒང་ཟེར་ཏེ་ཐོག་ཁ་ནས་འགྱེལ་འདུག། དེ་ས་སྐྱ་དེ་མིང་ང་། ད་ང་ད་ལ་དྭགས་ལའང་དེ་ནི་ད་ལ་དྭགས་ལ་ང་ད་ཅི་ནོ་འབྲུག་པ་བཀའ་བརྒྱུད་དེ་དེ་ནི་སྒྲུབ་སྡེ་གཉིས་ཟེར་རྒྱག་པ་རྒོད་ཚང་དང་ཁ་སྤང་ཟེར་ཏེ། འོ་ཁ་སྤང་ང་དེ་ཨི་གུ་ནས་ཁ་སྤང་མཇལ་ལ་ཆ་ཟ་ནས་དེ་ནི་ཁ་སྤང་དགོན་པ་མཇལ་སའི་དེ་ནི་ས་སྐྱ་ཞིག་གི་རྒྱག་ད་དེ་ཐུར་རིང་ནས་ས་སྐྱ་སྦོམ་པོ་ཞིག། ད་དེ་ནི་དགོན་པ་མཇལ་ཟ་ནས་དགོན་པ་མཇལ་བ་སང་ད་དེ་ཡང་སྔན་མ་མི་གུན་ནི་ཕྱག་སྐོར་བ་སྔན་མ་ནི་འོ་དེ་ས་སྐྱ་དེ་མི་ཡང་ཕྱག་འཚལ་སྒང་ཞུ་རུག་པ། ད་དེ་ཙོགས་རྗེ་བཙུན་མི་ལ་རས་པའི་ཁོང་གི་དེ་ནི་བླ་མ་རྔོག་པ་མཇལ་སའི་ས་སྐྱ་དེ་ནི་ཕྱག་སྐོར་བ་སང་དེ་ས་སྐྱ་དེ་མི་ཡང་ཕྱག་འཚལ་སྒང་དུ་གཏོགས་སོང་ཀྱག། དེ་ནི་ད་ཁོང་དེ་ད་དེ་ཡོད་ས་ནས་གྲྭ་པ་ཞིག་སླེབས་ཏེ་འོ་ད་ཉེ་རང་རྩ་ཡིག་ཞིག་རྒྱབ་པ་སྐྱོད་ཟེར་ཀྱག། དེ་ནི་ཁོང་རྩ་ཡིག་ཞིག་རྒྱབ་པ་སྐྱོད་རྩ་ཡིག་ཞིག་རྒྱབ་པ་སྐྱོད་པ་སང་དེ་ནི་དེ་ན་མ་ལ་ད་གདུགས་དང་རྒྱལ་མཚན་རོལ་མོ་འོ་ད་དེ་ཚོ་ཁུར་ཏེ་གྲྭ་པ་བསམ་གྱིས་མི་ཁྱབ་པ་མང་པོ་སླེབས་ཏེ་དེ་ནི་གང་ལྟར་བསུ་བ་མཛད་མཁན་ཅིག་འདུག། དེ་ནི་གང་ལྟར་བསུ་བའི་སྒོ་ནས་ད་ཁོང་ད་གཟིམ་ཁང་ང་སླེབས། དེ་གཟིམ་ཁང་ང་སླེབས་ཏེ་སྟིང་ནས་དེ་ནི་ཁོང་ཕྱག་ཕུལ། ཕྱག་ཕུལ་ཏེ་དེ་ནི་ད་ཅི་འོ་དེ་ཕྱག་རྟེན་འོ་ད་ནཱ་རོ་སྐུ་རྒྱན་དང་ཐུགས་དམ་པདྨ་རཱ་ག་དེ་འོ་བླ་མ་ཕུལ་ཏེ། བླ་མ་ཕུལ་བ་དེ་ནི་བླ་མ་ཁོང་རང་མིག་ནས་མིག་ཆུ་ཐོན་ནས་ཅིག། དེ་ནི་དེ་ནཱ་རོ་སྐུ་རྒྱན་དང་དེ་འོ་ཁོང་རང་དབུ་ཐོག་པ་བོར་ཏེ་དེ་ནི་བྱིན་རླབས་ཞུས་ཏེ། དེ་ནི་རྟེན་དེ་འོ་མཆོད་པ་བཟང་པོ་བཤམས་ཏེ་དེ་ནི་ཁོང་རང་རྟེན་ནི་གཙོ་བོ་བོར་ཏེ། དེ་ནི་ད་ཅི་ཡི་གེ་དེ་ཁོང་སིལ་ལ་མཛད་མཁན་ཅིག་ད། དེ་ཡི་གེ་སིལ་ལ་ཅིག་ད་ཡི་གེ་ནི་བྲིས་ཏེ་ཡོད་ཙོགས། རྔོག་ཆོས་སྐུ་རྡོ་རྗེ་ཁྱོད་རང་ལ་ཞིག་དང་ཡིན། དེ་ནི་ང་ད་ང་ཟེར་ན་ད་མར་པ་ལོ་ཙཱ་ཡིན་མཁན་ཙོགས་བཅོས་ཟེར་ན། ད་བྲིས་ཅེས་པོ་ཡོད་མི་བྲིས་ཏེ་ནོག་པ། དེ་ནི་ང་དག་ས་མཚམས་དམ་པོ་ཞིག་ཡ་ད་དེ་ཡོད། དེ་ནི་མཐུ་ཆེན་ཁོ་མ་ནི་ཆོས་མགྱོགས་པ་དགོས་ཤེས་རག་ཟེར་ཏེ་མ་ནི་ཟུག་དེ་ལ་ཅོ་རུག། དེ་སོང་པ་སང་ད་ཁོ་ཁྱོད་རང་ས་དེ་ནི་ཆོས་ཞུ་ཡ་བཏང་སྟེ་ཡོད། དེ་སེ་རྟགས་ཙོགས་པ་དེ་ནི་དག་ས་ནཱ་རོ་སྐུ་རྒྱན་དང་ཐུགས་དམ་པདྨ་རཱ་ག་དེ་འོ་ངས་བཀལ་ཏེ་ཡོད་ཟེར་མཁན་ཅིག་དེ་ཚོ་ཡི་གེ་བྲིས་ཏེ་ཛ། དེ་ནས་བླ་མ་རྔོག་པས་ད་བླ་མའི་བཀའ་ཡིན་པ་སང་དབང་དང་གདམས་ངག་ནི་ངས་ཁྱོད་རང་ཏན་ཏན་ངས་ཁྱོད་རང་བཏང་ཡིན། དེ་ནས་ངས་ཡང་ཁྱོད་རང་འབོད་ད་ཞིག་བཏང་ཡིན་བསམ་སྟེ་ཡོད་པིན། ད་ཁྱོད་རང་ཡི་ག་སླེབས་ཅེས་པོ་བླ་མའི་ཐུགས་རྗེ་ཡིན་ཅེས་འདུག། ད་ཁོང་འབོད་ད་བཏང་ཡིན་བསམ་ཅེས་པོ་ཡང་མཐུ་ཞིག་བཏང་རོགས་བྱེད་ཟེར་ཏེ་དེ་གསུང་ཅན་གྱི་ད། དེ་སོང་པ་ད་ཁྱོད་རང་ཡི་ག་སླེབས་ཅེས་པོ་བླ་མའི་ཐུགས་རྗེ་ཡིན་ཅེས་འདུག། དེ་ནས་ང་ཁམས་དང་དེ་ནས་དྭགས་ཀོང་ཟེར་ས་ད། དྭགས་ཀོང་ཡར་ལུང་ཟེར་ས་ནས་ད་གྲྭ་པ་མང་པོ་དེ་ཚོ་སློབ་མ་མང་པོ་དེ་ཚོ་ཞིག་ཡོད། དེ་གུན་ལ་དེ་ནས་དོལ་ཟེར་ས་ས་སྐྱ་ཅིག་ཡོད་ཀྱི་འདུག། ད་དོལ་ཟེར་ས་ས་སྐྱ་དེ་ནས་ཡས་ཕོ་དང་ཡས་མོ་ཟེར་ས་ད་ གྲོང་པ་རི་ཚོ་རེ་ཡིན་མཁན་མ་ནི་འོ་དེ་གུན་ནི་ད་མི་ངན་མང་པོ་ཞིག་གིས་དེ་ནི་འོ་དེ་ཁོང་ནི་ང་དེ་ནི་འབུ་ལ་ཁྱོང་མཁན་དེ་གུན་ད་གང་ལྟར་ཁྱོང་མ་བཅུག་པ་བཅོམ་སྟེ་བརྡུངས་ཏེ་འོ་ཟེ་གནོད་པ་ཧྲན་ཏེ་བཅོས་ཏེ་སོང་པ་སང་ད་ཁྱོད་རང་དེ་གུན་ལ་འོ་དེ། དོ་ལས་གཡས་པོ་གཡས་མོ་དེ་འོ་ལ་སེ་ར་ཞིག་ཕོབ། དེ་ནི་ངས་ཁྱོད་རང་དབང་དང་གདམས་ངག་བཏང་ཡིན་གསུངས་ཏེ། དེ་གསུང་མཁན་རྗེ་དོ། དེ་ནི་རྗེ་བཙུན་མི་ལ་རས་པ་ཁོང་གི་ཐུགས་བསམ་ལ། ད་ལས་ངན་པ་ང་ཙོགས་ཤིག་ད་སུ་ཡོད་པས་ནི། ང་འོང་ཅེས་དེ་ཡི་གེ་ཆོས་ཞུ་ཡོང་སུན་པ་ད་ཡང་སྡིག་པ་བསགས་ཅེས་ཅིག་མ་ནི་ཅང་འོང་ཅེས་མི་ནུག་བསམ་སྟེ་ཁོ་རང་སེམས་པ་སྐྱོ་ག་ནི་རྗེ་དོ། ད་ངས་ཐུགས་ཤིག་ཅི་ལོ་སེ་ར་ཞིག་མ་བཏང་ན་ནི་བླ་མའི་བཀའ་བཅག་པ་ཟུག་ཞིག་ཆ་ཅེས་འདུག། དེ་ནས་ད་བཀའ་བཅག་ན་ནི་ཆོས་སང་ཐོབ་ཅེས་མི་ནུག། དེ་སོང་པ་སང་ད་སེ་ར་བཏང་པ་དང་ཐབས་ཤེས་ཅང་མི་ནུག། ད་སེ་ར་བཏང་དགོས་ཤེས་འདུག་བསམ་སྟེ་དེ་ནས་ཡང་སེ་ར་བཏང་ཅེས་སི་རྫས་བསགས། དེ་ནས་ཁོ་རང་སྔགས་སྒོམ་དེ་ཚོ་གི་སེམས་དེ་དེ་ནས་དེ་ཡུལ་དེ་ཡ་སྐྱོད་མཁན་ནི་རྗེ་དོ། ད་སེ་ར་བཏང་ཅེས་སི་དེ་འགྲུབ་སྟེ། འགྲུབ་སྟེ་དེ་ཡུལ་ལ་སྐྱོད་དེ། དེ་ནས་ད་དེ་ལས་ལ་སྦྱར་ཏེ། དེ་ནས་སེ་ར་ཕབ་ཀྱི་མ་ཞིག་ཡ་དེ་ནས་གཡས་ཕོར་ཟེར་སེ་དེ། ད་གཡས་ཕོར་དང་གཡས་མོ་ཟེར་གཉིས་ཀ། གཡས་པོ་ཕྱོགས་ཀ་དེ་ནས་ཨ་མ་རྒན་མོ་ཞིག་འོང་ཅི་འདུག། དེ་ཡིན་ན་དེ་ནི་འགྲེང་ས་གཡར་ཏེ་ད་ཆར་བཏང་ཅེས་སོང་པ་དེ་ཆར་ཆར་ལས་ད་སྐྱོབ་ཅེས་སི་ཕིའ་ད་ཞེ་མ་ན་དེ་སི་ཕིའ་དེ་ནི་ཁོང་འགྲེང་ས་གཡར་ཏེ་དེ་ཁ་ཨ་མ་རྒན་མོ་ཞིག་འོ་ས་དེ་འགྲེང་ས་གཡར་ཏེ་བཞུགས། བཞུགས་པ་སང་དེ་ནི་རྩ་ཞིག་དེ་ནི་གློག་འཁྱུག་འབྲུག་ལྡིར། དེ་ནི་སྤྲིན་ནག་པོ་འདུས་ཏེ་དེ་ནི་སེ་ར་བབ་ཅེས་ད་འགོ་འཛུགས་ཆ་ཅིག་ད་སེ་ར་བབ་ཅེས་འགོ་འཛུགས་ཆ་ཅིག་ད་སེ་ར་རེ་རེ་གཉིས་གཉིས་བབ་པ་ཞིག་དེ་ནི་ཨ་མ་རྒན་མོ་ཁོ་ད་ད་ལོའི་ལོ་ཏོག་དེ་དེ་ནི་སེ་རེ་མེད་མཁན་སེ་ར་བབ་སྟེ་དེ་ནི་མེད་མཁན་ཆ་ན་ནི་ད་ང་ཅི་ཟ་ཆོག་ཟེར་ཏེ་ད་ངུ་བ་ཅིག་ད། དེ་ནི་ངུ་ཡོད་ཅིག་དེ་ནི་ཁོང་ད་སྡིག་པ་ཞིག་བསགས་ངས་སྡིག་པ་ཞིག་བསགས་ཏོ་བསམ་སྟེ་སེམས་མ་སེམས་སྡུག་སེམས་ལ་སྡུག་བསྔལ་ཧྲན་ཏེ་སྐྱེས་མཁན་ཅིག་ད། དེ་ནི་རྗེ་བཙུན་མི་ལ་རས་པས་དག་ས་ཨ་མ་རྒན་མོ་དེ་ཁྱོད་རང་ཞིང་ག་ཟུག་ཞིག་ཡོད་མགྱོགས་པ་མགྱོགས་པ་ཁྱོད་རང་རི་མོ་ཞིག་བྲིས་གསུངས་ཀྱག། དེ་ནི་ཨ་མ་རྒན་མོ་དེ་ཟེར་ཡོད་ཅེས་པ་ཡོད་ཅེས་ད་ཨི་ཟུག་ཞིག་ཡོད་པ་ཟེར་ཏེ་དེ་ནི་རི་མོ་ཞིག་བྲིས་མཁན་ཅིག་འདུག། རི་མོ་གྲུ་གསུམ་དེ་ནི་ཆུ་རིང་མོ་ཡོད་མཁན་ཅིག་འོ་ཟུག་ཞིག་བྲིས་མཁན་ཅིག་འདུག། དེ་ནི་ཁོ་རང་དེ་ནི་ལྟ་སྟངས་ཤིག་མཛད་དེ་དེ་ནི་ལྷ་ང་ད་ལྷ་ང་ཟེར་ཏེ་ཕལ་ཆེར་དེ་ཡོས་ངོ་ཅེས་ཟེར་ང་ད་ཅིག་འོང་ཅེས་མ་ན་འོ་ལྷ་ང་ཟེར་འོ་ད་དེ་ཟུག་ཞིག་ཡོད་ཅེས་འདུག། དེ་ལྷ་ང་དེ་འོ་དེ་རི་མོའི་ཁ་བཀབ་མཁན་ཅིག་འདུག། བཀབ་པ་ཅིག་རྩ་ཡིག་ཞིག་དེ་ཆུ་རིང་མོའི་ཁ་ནས་རྩ་ཡིག་ཞིག་མ་ཆུད་མཁན་ཅིག་འདུག། དེ་ལྷ་ངའི་ནང་འོ་མ་ཆུད་པ་སང་དེ་རླུང་འཚུབ་པས་ད་སུབ་སོང་མཁན་ཅིག་འདུག། དེ་ནས་ད་སེ་ར་བབས་ཏེ་སེ་ར་ཆོད་ཚར་ཏེ་སྟིང་ནས་དེ་ནས་ད་ཆ་ས་ནས་ད་ཡུལ་ད་ཡེ་ཕོར་དང་ཡེ་མོར་ཟེར་ནས་ཡུལ་གཉིས་ཟེར་ཏེ་ད་དེ་ཡུལ་གཉིས་ཟེར་དེ་ནས་ཁ་དོག་གི་རི་ཚང་མ་ནི་གྲོག་པོ་སོང་སྟེ་མེད་ཀྱི་འདུག། གྲོག་པོ་གྱུར་ཏེ་མེད་ཀྱི་འདུག། དེ་ནས་ཞིང་འོ་ནི་གཅིག་ཀྱང་མེད་མཁན་སོང་སྟེ་གང་ལྟར་ལོ་ཏོག་ཚང་མ་བཅོམ་སྟེ་མེད་ཀྱི་འདུག། དེ་ནས་ཨ་མ་རྒན་མོ་སི་ཞིང་དེ་ནི་མ་ནི་ཅང་སྐྱོན་མ་ཆ་སྣུམ་རུ་གི་ཡོད་ཚུགས། དེ་ནས་ད་ཅི་དེ་ལྷ་ངའི་ནང་ཁོ་མ་ཤོང་ཀ་ནས་རྩ་ཡིག་ཞིག་ལུས་ཏེ་རྒྱག་པ་དེ་དེ་སེ་ར་སི་རྩེ་སྐྱོན་སོང་སྟེ་འོ་ཆུ་ལོག་གི་ནན་ཏེ་ཡོད་ཚུགས། དེ་ནས་ཞིང་དེ་དེ་ནས་ནམ་སེ་ར་བབས་ན་ཡང་ཞིང་དེ་གང་ལྟར་དེ་སྐྱོན་དེ་མ་ཡོང་བ་མེད་ཀྱི་འདུག། སྟིང་ནས་སྟིང་མ་ནས་འོ་ད་དེ་ཟུག་ཞིག་ད་སེ་རི་ཀྱང་སེ་རི་མི་གནོད་མཁན་ཅིག་ཆུ་ལོག་གི་གནོད་མཁན་ཅིག་གྱུར་སོང་མཁན་ཅིག་འདུག་སྟིང་ནས། དེ་ནས་ད་རྗེ་བཙུན་མི་ལ་རས་པ་ཁོང་སེ་ར་བབས་ཏེ་དེ་ནས་ལོག་སྟེ་སྐྱོད་ཀྱག། དེ་ནས་ལམ་པ་ད་ཨ་ཟུག་གུ་ཅི་ལོ་ར་རྫི་བ་རྫི་ཙོགས་ད་དེ་ཟུག་རྒད་པོ་ཞིག་དང་ཕྲུ་གུ་ཞིག་ཐུག་མཁན་ཅིག་འདུག། དེ་ནས་ཁོང་གཉིས་ལ་ཁོང་ཡང་གསུངས་ཀྱག། ང་བླ་མ་རྔོག་པའི་དེ་ནས་གྲྭ་པ་ཞིག་ཡིན། དེ་སོང་པ་སང་ད་བླ་མ་རྔོག་པའི་དེ་ནས་སློབ་མ་འོ་ན་ཁྱོད་རང་འོ་ན་མ་བཅོམ། བཅོམ་ན་ཡང་ཨི་ཙོགས་སེ་སེ་ར་ཡང་བསྐྱར་ངས་ཕབ་སྟེ་དེ་ནས་མ་ནས་གཅིག་ཀྱང་མེད་མཁན་བཅོ་ཡིན་ཟེར་ཏེ་ལོན་ཙོགས་བསྐུར་མཁན་ཅིག་འདུག་ཡུལ་ལ། དེ་ནས་ད་ཡུལ་ལ་དེ་ལོན་བསྐུར་བ་སང་དེ་ནས་སྟིང་ནས་དེ་ཡུལ་གཉིས་སེ་དེ་ནས་བླ་མ་རྔོག་པ་འོ་བཤགས་པ་ཞུས་ཏེ་དེ་ནས་ཚང་མ་ཡོན་བདག་ རྒྱུ་ལན་ཇི་ལྟ་ཚང་མ་སྦྱིན་བདག་ཚང་མ་སྦྱིན་བདག་ག་གྱུར། དེ་གྱུར་པ་སང་དེ་ནི་རྗེ་བཙུན་མི་ལ་རས་པའི་དག་ས་ན་ཡང་ད་བླ་མའི་ཞབས་ཏོག་ལ་དག་ས་ད་ལོ་ངའི་མཐུ་དང་ཅེས་པོ་དེ་ནི་སེ་ར་དང་ཅེས་པོ་བླ་མའི་ཞབས་ཏོག་ག་གྱུར་ཏོ་བསམ་སྟེ་དེ་ནི་དེ་ཁོང་ད་གང་ལྟར་སེམས་མ་བློ་བདེ་པོ་ཙོགས་གང་ལྟར་བྱུང་མཁན་ཅིག་འདུག། དེ་ནི་ཁོང་ད་བླ་མའི་ལམ་ནས་སྐྱོད་ཙ་ནས་ད་ཚེར་མ་ཞིག་འོ་ཙོགས་ཚེར་མ་ཞིག་ཡོང་ནས་དེ་ནི་མ་ནི་བྱི་བའི་རོ་མང་པོ་ཐོབ་མཁན་ཅིག་འདུག། དེ་ནི་ཁོང་ད་ལམ་ལ་སྐྱོད་ཙ་ནས་དེ་ནི་རོ་ཙམ་ཞིག་ཐོབ་ན་ཡང་དེ་ཀུན་ཚང་མ་བསྡུས་ཏེ་ཁྱོང་མཁན་ཅིག་ད་བྱ་བྱི་བའི་ད་རོ་མ་ནི་ཐོབ་ཚད་དེ་ནི་བསྡུས་ཏེ་ཁྱོངས་པ་ཁོང་ལ་དེ་ནི་ད་ཆར་པ་གབ་ཅེས་སི་ཕིའ་ཁོང་རང་ཅིག་འོ་ཅི་འདུག་པ་ཆ་ཐེར་ཙོགས་ཤིག་ཅིག་ཡོད་ན་དེའི་གང་དང་དེ་ནི་ཁོང་རང་ད་ཐུ་བ་གོ་ཟེར་ད་ཐུ་བ་རྒྱ་དེའི་ཐུ་བ་གང་ཐོབ་མཁན་ཅིག་འདུག་རོ། དེ་ནི་དེ་རོ་ཀུན་ཚང་མ་བླ་མའི་སྐུ་མདུན་ལ་སླེབས་ཏེ་བླ་མའི་སྐུ་མདུན་ལ་ཚང་མ་སྤུངས་མཁན་ཅིག་ད་སྤུངས་ཏེ་དེ་ནི་བླ་མ་རིན་པོ་ཆེ་ད་ང་ནི་ཨི་ཀ་ཉེ་རང་ས་ཡོང་ཅེས་ཡོང་ཅེས་ད་ཆོས་ཤིག་ཞུ་ཡ་ཡོང་སོང་པ་ཡིན་ན་ཡང་ད་སྡིག་པ་བསགས་ཅེས་ཤིག་མ་ནི་ཅང་མ་ཡོང་། ད་ང་མི་སྡིག་ཅན་ལ་ཉེ་རང་ཐུགས་རྗེ་གཟིགས་ཇུ་ཇུ་ཟེར་ཏེ་དེ་ནི་མ་ནི་ངུས་མཁན་ཅིག་འདུག། དེ་ནི་ངུ་ཅིག་བླ་མས་གསུངས་ཙོགས། ཨ་བོ་ཐུགས་རྗེ་ཁྱོད་རང་དེ་ཙམ་མ་ནི་འཇིགས་མི་དགོས། ང་ད་ནཱ་རོ་མཻ་ཏྲི་པའི་བརྒྱུད་པ་འཛིན་མཁན་ཀུན་ལ་དེ་ནི་སྡིག་པོ་ཆེ་བཙན་ཐབས་སུ་སངས་རྒྱས་པའི་དེ་ནི་གདམས་ངག་བྱ་བརྒྱ་འུར་རྡོ་གཅིག་གིས་འདེད་པའི་གདམས་ངག་ཡོད་གསུངས་ཀྱང་ད་བྱ་བརྒྱ་འུར་རྡོ་གཅིག་གིས་འདེད་ན་ད་བྱ་བྱིའུ་བརྒྱ་འོ་ན་དེ་བརྒྱ་དེ་རྡོ་གཅིག་གིས་དེ་ནི་དེད་ཐུབ་པ་ནི་དེ་ཙོགས་སི་གདམས་ངག་ང་དང་ཡོད་ཟེར་ཏེ་ན་དེ་སོང་པ་ཁྱོད་རང་མ་ནི་འཇིགས་མི་དགོས། འོ་ད་ལན་ཁྱོད་རང་སར་ཀ་ནས་དེ་ནི་ཁྱོད་རང་སེར་བ་བཏང་སྟེ་སར་ཀ་ནས་སེམས་ཅན་ཐམས་ཅད་དེ་ནི་མ་འོངས་པ་ན་ཁྱོད་རང་སངས་རྒྱས་ས་ཅིག་ཁྱོད་རང་སངས་རྒྱས་པའི་ཞིང་ཁམས་དེ་རུ་ཁྱོད་རང་ཡང་དེ་ནི་འཁོར་བའི་ཐོག་མ་ཁོང་ནི་སྐྱེ་ནོག། དེ་ཚུགས་པ་དེ་ནི་ང་རང་ནུས་པའི་སྟོབས་ཀྱིས་དེ་ནི་དག་ས་ཁྱོད་རང་སེར་བ་བཏང་སྟེ་སར་ཀ་ནས་སེམས་ཅན་ངན་སོང་ང་མི་སྐྱེ་ཅེས་ང་རང་ཁ་ཁོ་རེ་ཁྱོད་རང་སེམས་སྡུག་མ་བཅོ། ཁྱོད་རང་དགའ་བ་སྒོམ་གསུངས་ཀྱང་། ཁྱོད་རང་གལ་ཏེ་ཡིད་མ་ཆེས་ན་ཡེ་ལྟོས་གསུངས་ཏེ་དེ་རྩ་ཡིག་ཅིག་ཁོང་ཐུགས་དམ་མ་བཞུགས་ཏེ་སེ་གོལ་ཅིག་བརྡབ་པ་ནི་འདི་འདུག། ད་སེ་གོལ་ཟེར་ན་ཡིད་ཚོ་ང་དང་ཟླ་བ་མི་ར་ཡིན་ཏག་ཟེར་ཏེ་དེ་ཚོ་ཞིག་བརྡབ་སྟེ་དེ་ཚོ་ཞིག་བརྡབ་པ་ཅིག་དེ་ནི་ད་ཅི་ཤི་ག་ན་རོ་ཚང་མ་སོས་ཏེ་ད་ཅི་བྱ་བྱིའུ་གནམ་ན་འཕུར། དེ་ནི་འབུ་ཚོ་ད་དེ་ས་ན་བསྡད་ག་ན་ས་ན་བཞུགས་ཏེ། ཚང་མ་རང་རང་སོ་སོའི་གནས་སུ་སོང་ཁན་ཅིག་འདུག། དེ་ནི་དེ་ཆ་ཅིག་ད་རྗེ་བཙུན་མི་ལ་རས་པའི་ཐུགས་བསམ་ལ། འོ་ད་བླ་མ་ནི་སངས་རྒྱས་དངོས་སུ་འདུག། ཅིག་ག་མཇལ་ཅེས་པོ་ཅིག་ག་དེ་ནི་ཐད་པོ་ཞིག་བྱུང་བསམ་སྟེ་དེ་ནི་གང་ལྟར་ཁོང་སེམས་ཐད་ཁན་ཅིག་འདུག། དེ་ནི་ད་ལན་ཅིག་ངས་སེམས་ཅན་མང་པོ་ཞིག་བསད་དེ་ཡོད་ན་ཡང་འོ་དེ་ཀུན་ཅིག་བསད་ན་ཡང་ཁོང་སེ་ར་ཡོག་ཤི་ན་ཤི་རིན་ཆོག་པ་ཞིག་བྱུང་བསམ་སྟེ། དེ་ཚོ་ཞིག་གང་ཟག་གང་ལྟར་ཐུགས་བསམ་འཁོར་ཁན་ཅིག། དེ་ནི་ད་ཨི་ཀ་བོར་དང་ན་ཁྲིག་ཆ་ཅིག་འདུག་ག་ན། ཡ་ཇུ། འོ་དེ་ནི་ད་དེ་ན་གང་ལྟར་སངས་རྒྱས་དངོས་སུ་མཐོང་སྟེ་ད་ལ་སེ་ར་ཕབ་སྟེ་དེ་ནི་དེ་ཟེར་ནས་སེམས་ཅན་ཙམ་ཞིག་ཤི་ན་ཡང་ཤི་རིན་ཆོག་པ་ཞིག་བྱུང་བསམ་སྟེ་འོ་དེ་ཚོ་ཞིག་ཐུགས་བསམ་འཁོར་བ་ནི་ཅིག་འདུག། དེ་ཀ་བོར་དེ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དེ་ནི་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་དགེ་བའི་རྩ་བ་འདི་ཡིས་གཙོས་པའི་དེ་ནི་དགེ་བ་ཅི་ཞིག་བསགས་ཏེ་ཡོད་ན་དེ་དགེ་བ་ཐམས་ཅད་ནི་ཁྱེད་རང་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ངས་བསྔོ་བ་ཡོད་བསམ་སྟེ་འོ་ད་དེ་ཚོ་གི་བསྔོ་བ་སལ། དེ་ནི་བཀྲ་ཤིས་བདེ་ལེགས།